ଜୋରସୋର ତାଳି ଟିକେ ମାରବ। ଆଉ ନାଚବାର ଲୋକ୍ ରେଡି ହେଇଯାଅ, ଦେଖବାର ଲୋକ୍ ଦେଖୁଥାନ୍, ହେଲା। ଭଲ୍ ଲାଗଲା, ମେଜରକେ ବି ବହୁତ ଦିନ ପରେ ଭେଟଲି, ଦେଖୁଥିଲି। ଯାହା ହଉ, ଏନ୍ତା ଅପକମିଂ ଟ୍ୟାଲେଣ୍ଟ ମାନେ ଆସୁନ୍, ଏଇଟା ଆମର ଲାଗି ବହୁତ ବଢ଼ିଆ କଥା ହେ। ହଉ। Thank you ଦାଦା, thank you. Always welcome ଭାଇ, ତୁମମାନଙ୍କର ଲାଗି ଜାନ୍ ହାଜିର ହେ, ଯେତେବେଳେ ଯେନ୍ଟା ଦରକାର ପଡ଼ବା, ଇ ଲାଇନରେ ଆମେ ସବୁବେଳେ ଅଛୁଁ ତୁମର ଲାଗି। ମତେ ତମର କଲଜା ଦରକାର ଥିଲା ଦାଦା। ମୋର କଲଜା ଖରାପ ହେଲାନ, ବଦଲାମି ବୋଲଛେ। ତୋତେ ନାଇଁ ପାରି ରେ ଭାଇ, ବୁଝିଲୁ କି ନାଇଁ? ଆଉ ଦାଦା। ଯେ ଆରମ୍ଭଟା ତୁଇ କରବୁ କି ମୁଇଁ କରବି? ଦାଦା, ଯେନ୍ତା। ତୁଇ କଲା, ନାଇଁ, ନାଇଁ, ତୁଇ କଲା ଅଛୁ ନା ବୋ। ଆରମ୍ଭଟା ଯେନୁ ହେଇଛେ ନା, ସେନୁ ହେବାର କଥା ନା। କଲାଟା ତୁଇ ଆଉ ନା ବୋ, କଲା ତୁଇ, ତୁଇ କଲା ଦିଶୁଛୁ। ଲାଇଟ୍ ପଡ଼ି ଯିବ, ଟିକେ ଗୁରା ଗୁରା ଦିଶୁଛୁ। ଏନ୍ତା ନାଇଁ କହିବ କାଇଁ ବା। ଚାଲ, ଠିକ୍ ଅଛେ। ତୁଇ ଆଜି ଗୁରା ହେଇଯା, ମୁଇଁ କଲା ହେଇଯିବି, ହେଲା? ହଁ, ଠିକ୍ ଅଛି, ଏକ ନମ୍ବର। ଆରେ କଲା କଲା ବୋଲ ବୋଲି, ତାକେ କରୁଛ ପର। ଜାନି ତୁମେ ସୁନ୍ଦରୀ ନନୀ, ଆମେ ପରେ ତୋର, କାଣା ବୋ? ଛୁଆ ଦିନର ବର। ଓକେ। ୱେଷ୍ଟର୍ଣ୍ଣ ଓଡ଼ିଶାରେ।